ܐܕܡܬܘܟܘܢ ܒܪܝܟܬܐ، ܕܐܝܐ ܝܠܗ ܠܐܟܐ ܓܘ ܒܝܬ ܡܒܫܠܢܬܐ ܘܡܐܟܠܢܬܐ، ܗܘ ܕܝܠܗ ܫܘܦܐ ܕܐܝܟܠܐ ܝܢ مطعم، ܠܐܟܐ ܝܢܐ ܓܘ ܕܘܒܝ ܥܬܝܩܐ، الخيمة، ܕܐܟܝ ܕܐܡܪܬ ܟܕܪܐ ܝܢ ܡܚܡܝܢܬܐ، ܡܚܡܝܢܬܐ، خيمة. ܐܘܐ ܠܐܟܐ ܝܢܐ ܐܡܪܝ ܠܗ حوش، ܝܢ ܐܝܟ ܕܐܡܪܚ ܗܘܫܐ، ܘܐܝܟ ܕܐܡܪܝ ܒܠܫܢܐ ܕEnglish house، حوش، ܝܢ ܗܘܫܐ. ܕܐܟܝ ܚܙܚ ܠܐܟܐ ܝܢܐ، ܙܐ ܓܒܫܐ. ܛܪܘܣܐ ܝܠܗ ܠܚܡܐ ܐܡܪܝ ܠܗ خبز رقاق، ܝܥܢܝ ܠܚܡܐ رقاق، ܒܣܘܪܝܬ ܐܡܪܚ ܠܗ ܪܩܐ. ܠܐ ܡܘ، ܗܘܐ رقيقة، خبز الرقاق. ما شاء الله. ܡܐܟܠܬܐ ܓܘܪܬܐ ܝܠܗ ܡܨܝܐ ܝܘܚ ܬܦܩܚ ܒܐܢܫ̈ܢ ܠܐܟܐ ܝܢܐ، ܕܐܟܝ ܕܐܡܪܝ ܠܗ في الخليج الآشوري، ܝܢ الساحل الآشوري. ܐܢܝ ܕܝܠܗ ܚܕ ܩܛܥܐ ܡܢ ܠܒܢ، ܐܕܝܘܡ ܝܘܡܐ ܩܪܝ ܠܗ ܥܪܒܝܐ، ܒܝܢܐ ܕܐܪܥܐ، ܒܝܢܐ ܕܐܢܫܘܬܐ، ܒܝܢܐ ܕܚܘܒܐ ܘܫܠܡܐ. ܡܨܪܝܐ، ܙܝܟ ܝܐ ܒܫܐ، ܩܛܥܐ ܡܢ ܠܒܢ، ܝܠܗ ܐܦܪܝܩܝܐ، ܐܦ ܐܝ ܗܪ ܕܝܕܢ ܝܠܗ. ܦܪܝܣܐ ܝܠܗ ܡܪܕܘܬܐ ܐܫܘܪܝܬܐ ܩܐ ܕܘܢܝܐ ܟܠܗ، ܛܪܘܣ ܠܢ ܠܚܡܐ ܩܕ ܥܒܕܝ ܠܢ ܛܥܡܬܐ. ܘܡܢܢ ܝܠܗ ܚܬܢ ܣܡܣܡ ܝܢ ܣܘܡܝܐ، ܗܝ ܕܝܠܗ ܫܡܝܐ، ܫܡܝܐ، ܝܥܢܝ ܫܡܝܐ ܘܫܡܝܐ. أهلاً وسهلاً فيك. أهلين وسهلاً. ܫܠܡܐ ܥܠܘܟܘܢ. ܫܠܡܐ ܥܠܘܟܘܢ. ܪܒܐ ܒܫܝܢܐ. ܬܘܕܝ ܣܓܝ. ܬܘܕܐ. ܬܘܕܝ ܣܓܝ. ܚܡܬ الرقاق، ܝܢ ܪܩܐ، ܬܘܕܝ. ܬܘܕܝ، ܬܘܕܐ. ܩܡ ܛܪܣܐ ܠܚܡܐ ܕܪܩܐ. ما شاء الله، عاشت الأيادي. حياك الله. العافية، يسلموا. هاي فريش من عندنا، مزرعة زي ما قلت. عسل، جبن، دانجو، دبس التمر، الزبيب. ما شاء الله. إيه. ܘܡܚܕܕܐ ܕܐܡܪܚ ܕܒܫ. ܕܒܫ.